ଗାଇସ୍, ଦେଖି ପାରୁଥିବ କେତେ ଲୋକ ଲେଖା ଗୁଟେ ଗାଡ଼ି ଥି ବସୁଛନ୍ତି। ବନଉଛେ କି ନି ବନା? ତ guys, welcome to my new vlog. ଆଉ ଆଜିର ଭ୍ଲଗ୍ ଥି ଦେଖମା ଆମେ କେନ୍ତା ଗାଧି ଯାଉଛୁ, ଆମର୍ ଗାଁର ଦୃଶ୍ୟ। ଆଉ ଆମର୍ ଗାଡ଼ି ଚଲଉଛନ୍ ବାବୁ ଆକାଶ, ସେକେଣ୍ଡରେ ବାବୁ ସୁରଜ, ଆଉ ଥାର୍ଡ଼ରେ ବାବୁ ସମୀର, ଚାର୍ରେ ମୁଇଁ। ଏବେ ତ ଜାଣିଛ। ଇଆଡ଼େ ଦେଖ ନ, ଏଟା ହଉଛେ ଆମର୍ ଫିଲ୍ଡ, ଫିଲ୍ଡ ରାସ୍ତା ଆଗରେ ଯାଉଛୁ ଆମେ ଯଶୀବନ୍ଦ। କେନ୍ତା ଗାଧମା। ଗାଇସ୍, ଆମର୍ ଗାଡ଼ି ଉତରି ନି ପାରେ ଲାଗୁଛି। ଚାଲତେ ଯାଇ ଲାଗ୍ବା। ବ୍ୟାକ୍ ଗିୟର ଲଗା। ଆମର୍ ଗ୍ରୁପର ଗାଡ଼ି। ଏଇଟା ବାବୁ ସୁରଜ, ଏଇଟା ଆମର୍ ବାବୁ ସୁରଜ ବଉଡ଼ି ଧରିଦେଲାନ। ଗାଧୁଆ ସରିଲା, ଆଉ ଏଖେନ୍ ଆମେ ବାହାରୁଛୁଁ। ଆଉ ଆଜ୍ ର ଆମର୍ ଇ ଗାଧୁଆର ଭିଡ଼ିଓ ଏତ୍କି। ଆଉ ଯଦି ଭିଡ଼ିଓ